รู้ไหมครับ ทหารไทยไม่ได้แค่ปกป้องประเทศเรา แต่ยังไปปฏิบัติภารกิจเพื่อสันติภาพกับสหประชาชาติหรือ UN ด้วยนะ พວກເຂົາຮຽກວ່າ ທະຫານຮັກສາສັນຕິພາບ ທຳໜ້າທີ່ຊ່ວຍເຫຼືອປະຊາຊົນໃນພື້ນທີ່ຂັດແຍ່ງທົ່ວໂລກ ທັງກູ້ໄພ, ແຈກຈ່າຍອາຫານ, ຊ່ວຍສ້າງໂຮງຮຽນ ຫຼືແມ້ແຕ່ເກັບກວາດທຸ່ນລະເບີດ. ໄທເຮົາເຄີຍສົ່ງທະຫານໄປທັງກຳປູເຈຍ, ແອຟຣິກາໃຕ້, ຊູດານ, ຕິມອຣເລສເຕ ແລະອີກຫຼາຍປະເທດ. ແຖມຍັງໄດ້ຊື່ວ່າທະຫານນ້ຳດີ ເພາະມີວິໄນ ແລະໄດ້ຮັບຄຳຊື່ນຊົມຈາກນານາຊາດ. ທະຫານໄທເທົ່າກັບຕົວແທນປະເທດບົນເວທີໂລກ. ພາລະກິດເພື່ອສັນຕິພາບໄມ່ໃຊ່ເລື່ອງເລັກນະຄັບ. ສາວຫຼ້າກະຂໍສະແດງຄວາມຍິນດີກັບຄົນຊູດານເນາະ ໄດ້ມີຖະໜົນໃຊ້ ໃຊ້ຄຳວ່າຖະໜົນແຫ່ງມິດຕະພາບເນາະພີ່ນ້ອງ. ບອກເລີຍວ່າຄົນໄທ ປະເທດໄທ ທະຫານໄທນີ້ສຸດຍອດເນາະພີ່ນ້ອງເນາະ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ. ມື້ນີ້ມາພົບກັບຊ່ອງສາວຫຼ້າ Channel ອີກແລ້ວເດີ້. ມາພົບມາພໍ້ສາວຫຼ້າຢູ່ເຮືອນເດີ້ພີ່ນ້ອງ ບໍ່ໄດ້ໄປໃສເນາະພີ່ນ້ອງ ຢູ່ເຮືອນເອົາລູກຄືເກົ່າພີ່ນ້ອງຈ໋າ. ນະຕອນນີ້ກໍເປັນເວລາ 4 ໂມງແລ້ວພີ່ນ້ອງ ຄົນນ້ອຍກໍຍັງບໍ່ທັນໄດ້ຕື່ນເນາະພີ່ນ້ອງ. ຄົນນ້ອຍເພິ່ງຊິນອນໄປຊ່ວງບ່າຍ 3 ນີ້ເອງເນາະພີ່ນ້ອງ. ຫຼັງຈາກທີ່ຄົນນ້ອຍນອນເນາະ ສາວຫຼ້າກໍຟ້າວມາຖ່າຍຄລິບເນາະພີ່ນ້ອງເນາະ ຟ້າວມາເບິ່ງຂ່າວ ຟ້າວມາເບິ່ງຂໍ້ມູນຫັ້ນນະພີ່ນ້ອງ ໃນສິ່ງທີ່ເຮົາຊິເຮັດຂ່າວລົງໄປ ໃນສິ່ງທີ່ເຮົາຊິນຳສະເໜີລົງໄປຫັ້ນນະພີ່ນ້ອງ. ສາວຫຼ້າກໍໄດ້ໄປເຫັນຄອມເມັນຂອງພີ່ FC ຝັ່ງສະກົນນະຄອນເນາະພີ່ນ້ອງ. ເພິ່ນກໍບອກໃຫ້ສາວຫຼ້າເຮັດຄລິບນີ້ເນາະພີ່ນ້ອງ. ເພິ່ນກໍຂຽນຄອມເມັນໃຕ້ຄລິບສາວຫຼ້າ ເພິ່ນບອກວ່າ ນ້ອງຄັບ พี่ขอคลิปพิเศษอีกหนึ่งคลิป เรื่องทหารไทยไปช่วยประเทศซูดานสร้างถนนตามคำร้องขอของ UN ช่วยซูดานทั้งที่อยู่คนละทวีป นี่คือน้ำใจทหารที่มีต่อเพื่อนร่วมโลก ให้น้องอธิบายแบบนี้นะ พี่จะรอชม และให้กำลังใจน้องสาวหล้า หัวใจไทยแลนด์ครับ จาก FC สกลนคร ວ່າຊັ້ນ. ສາວຫຼ້າເຫັນແລ້ວ ສາວຫຼ້າກໍຕອບຕົກລົງອ້າຍເພິ່ນໄປທັນທີເນາະພີ່ນ້ອງ ທັງໆທີ່ຍັງບໍ່ທັນໄດ້ເຂົ້າໄປເບິ່ງຂໍ້ມູນເດ້ພີ່ນ້ອງ. ສາວຫຼ້າເຊື່ອວ່າໃນສິ່ງທີ່ອ້າຍເພິ່ນຢິບຍື່ນໃຫ້ສາວຫຼ້າເຮັດນະ ມັນເປັນສິ່ງທີ່ດີເນາະພີ່ນ້ອງເນາະ. ສາວຫຼ້າກໍຕອບຕົກລົງອ້າຍໄດ້ເລີຍວ່າ ได้เลยค่ะ รอชมได้เลยนะคะ ขอบคุณนะคะ ວ່າຊັ້ນພີ່ນ້ອງ. ທັງໆທີ່ເຈົ້າຂອງຍັງບໍ່ທັນໄດ້ຫາຂໍ້ມູນເນາະພີ່ນ້ອງເນາະ. ຫຼັງຈາກນັ້ນສາວຫຼ້າກະໄດ້ເຂົ້າໄປຫາຂໍ້ມູນເນາະພີ່ນ້ອງ ກ່ຽວກັບທະຫານໄທໄປຊ່ວຍສ້າງຖະໜົນຢູ່ທີ່ປະເທດຊູດານເນາະພີ່ນ້ອງເນາະ. ໄປເບິ່ງຂໍ້ມູນມາ ຮູ້ເປັນບາງສ່ວນເດີ້ພີ່ນ້ອງ. ສາວຫຼ້າກະບໍ່ໄດ້ເບິ່ງແບບຮູ້ເລິກເຊິ່ງເນາະພີ່ນ້ອງເນາະ. ສາວຫຼ້າກະເບິ່ງຮູ້ບາງສ່ວນ ແລະສາວຫຼ້າກະຊິມາເວົ້າໃນມຸມຂອງສາວຫຼ້າເນາະພີ່ນ້ອງເນາະ. ຄືຢ່າງສະຖານະການນີ້ນະພີ່ນ້ອງ ເຫດການນີ້ນະພີ່ນ້ອງ ສາວຫຼ້າກະຊຶ້ງໃນນ້ຳໃຈຂອງຄົນໄທເນາະ ຊຶ້ງໃນນ້ຳໃຈຂອງທະຫານໄທ. ບອກເລີຍວ່າຄົນໄທນະ ເຂົາເຈົ້າສ້າງມິດຕະພາບກັບຄົນທົ່ວໂລກເນາະ. ເຂົາເຈົ້າບໍ່ອຽງ ເຂົາເຈົ້າໄປຊ່ວຍດ້ວຍໃຈຫັ້ນນະພີ່ນ້ອງ. ເຂົາເຈົ້າບໍ່ເຄີຍຄິດວ່າລຳບາກ ຫຼືວ່າຈັ່ງໃດຫັ້ນນະພີ່ນ້ອງ. ເຖິງຊິຢູ່ຄົນລະປະເທດຫັ້ນນະພີ່ນ້ອງ ຢູ່ຄົນລະຟາກຝັ່ງ ຢູ່ຄົນລະທະວີບຫັ້ນນະພີ່ນ້ອງ ຄວາມມີນ້ຳໃຈ ຄວາມໃຈເຖິງຂອງທະຫານໄທ ຄວາມໃຈເຖິງຂອງຄົນໄທຫັ້ນນະພີ່ນ້ອງ ບອກເລີຍວ່າບໍ່ມີຄຳວ່າປະຕິເສດເນາະພີ່ນ້ອງເນາະ. ໃຊ້ຄຳວ່າຊ່ວຍດ້ວຍໃຈຫັ້ນນະພີ່ນ້ອງ. ນີ້ແຫຼະເຖິງໃຊ້ຄຳວ່າຄົນໄທ ປະເທດໄທ ເຖິງເປັນທີ່ຮັກຂອງຄົນທົ່ວໂລກເນາະພີ່ນ້ອງ. ກະເບິ່ງນ້ຳໃຈຂອງເພິ່ນແດ່ເນາະພີ່ນ້ອງເນາະ. ສາວຫຼ້າກໍເຂົ້າໄປເບິ່ງຄລິບເບິ່ງຂ່າວແລ້ວ ໃນສິ່ງທີ່ສາວຫຼ້າເຫັນຫັ້ນນະພີ່ນ້ອງ ສາວຫຼ້າເຫັນຄວາມຕັ້ງໃຈ ສາວຫຼ້າເຫັນຄວາມມີນ້ຳໃຈຂອງທະຫານໄທ ຂອງທະຫານກ້າເນາະພີ່ນ້ອງເນາະ. ທັງໆທີ່ ນະເວລານີ້ນະພີ່ນ້ອງ ປະເທດໄທກໍບໍ່ແມ່ນວ່າຊິສະຫງົບເນາະພີ່ນ້ອງເນາະ. ກໍຄືຮູ້ໆ ພີ່ນ້ອງຈ໋າ ປະເທດໄທກັບປະເທດກຳປູເຈຍກະມີເລື່ອງແບບບາດໝາງກັນ ມີເລື່ອງທະເລາະເບາະແວ້ງກັນຫັ້ນນະພີ່ນ້ອງ ເກີດໃຫ້ມີການສູ້ລົບກັນຕ່າງໆນານາ ເຮັດໃຫ້ເຫດການຍືດເຍື້ອຈົນຮອດປັດຈຸບັນນີ້ຫັ້ນນະພີ່ນ້ອງ. ການໃຊ້ທະຫານນີ້ກໍບອກເລີຍວ່າໃຊ້ຫຼາຍແນ່ນອນ ເພື່ອປົກປ້ອງອະທິປະໄຕຂອງປະເທດໄທຫັ້ນນະພີ່ນ້ອງ. ແຕ່ທາງຄົນໄທ ທາງທະຫານໄທ ຍັງມີນ້ຳໃຈໄປຊ່ວຍສ້າງຖະໜົນໃຫ້ກັບປະເທດຊູດານເນາະພີ່ນ້ອງເນາະ. ບອກເລີຍວ່າປະເທດໄທ, ຄົນໄທ, ທະຫານໄທນີ້ສຸດຍອດນະພີ່ນ້ອງ, ມີນ້ຳໃຈອັນທີ່ແບບວ່າບໍລິສຸດ, ມີນ້ຳໃຈທີ່ຢາກຊ່ວຍເຫຼືອເພື່ອນມະນຸດຫັ້ນນະພີ່ນ້ອງ. ເຫັນແລ້ວກໍຊາບຊຶ້ງນ້ຳໃຈເນາະພີ່ນ້ອງເນາະ. ໂອເຄພີ່ນ້ອງ, ດຽວເຮົາໄປເບິ່ງຄລິບທະຫານໄທໄປສ້າງຖະໜົນຢູ່ປະເທດຊູດານ ແລ້ວຫຼັງຈາກເບິ່ງຄລິບແລ້ວເນາະ ຈັ່ງມາເວົ້າໃນມຸມຂອງສາວຫຼ້າກັນເນາະພີ່ນ້ອງເນາະ. ໂອເຄ ດຽວເຮົາໄປເບິ່ງຄລິບກັນກ່ອນເລີຍເນາະພີ່ນ້ອງເນາະ. ສຳລັບພາລະກິດຂອງກອງຮ້ອຍຖານຊ່າງເສດຖະກິດໄທເຊົາຊູດານນັ້ນ ມີດ້ວຍກັນຫຼັກໆສອງປະການ, ກ່າວຄື ການສ້ອມແຊມປັບປຸງເສັ້ນທາງສົ່ງກຳລັງບຳລຸງລະຫວ່າງເມືອງຈູບາໄປຍັງເມືອງໂດຍລອບ ແລະ ຈາກເມືອງລຸມເບັກໄປຍັງເມືອງໂດຍລອບ ຕາມທີ່ອັນມິສມອບໝາຍ ແລະ ງານກໍ່ສ້າງສິ່ງປຸກສ້າງຕ່າງໆ ພາຍໃນຄ້າຍທະຫານຂອງສະຫະປະຊາຊາດໃນເມືອງຈູບາ ແລະ ເມືອງລຸມເບັກ. ໂດຍທີ່ຜ່ານມາ ທາງອັນມິສໄດ້ມອບໝາຍໃຫ້ກອງຮ້ອຍຖານຊ່າງເສດຖະກິດ ດຳເນີນການປັບປຸງເສັ້ນທາງໃນພື້ນທີ່ UN House ຊຶ່ງເປັນທີ່ຕັ້ງຂອງກອງບັນຊາການອັນມິສ ແລະ ການສ້ອມແຊມປັບປຸງເສັ້ນທາງຈາກເມືອງຈູບາໄປຍັງເມືອງເຢ ໄລຍະທາງ 142 ກິໂລເມດ, ລວມທັງງານສ້ອມປັບປຸງເສັ້ນທາງໂດຍລອບສະໜາມບິນນານາຊາດຈູບາ, ການກໍ່ສ້າງອາຄານທີ່ຫຼົບໄພຄວາມແຂງແຮງສູງໃຫ້ກັບເຈົ້າໜ້າທີ່ສະຫະປະຊາຊາດໃນ UN Topping Compound. ຊຶ່ງຈາກການປະຕິບັດທີ່ຜ່ານມາ, ກອງຮ້ອຍຖານຊ່າງເສດຖະກິດໄດ້ຮັບການຊື່ນຊົມຈາກອັນມິສ ເຖິງມາດຕະຖານ ແລະ ຄວາມມຸ່ງໝັ້ນໃນການປະຕິບັດງານເປັນຢ່າງດີ. ນອກຈາກນີ້, ໃນຫ້ວງທີ່ຜ່ານມາ, ກອງຮ້ອຍຖານຊ່າງເສດຖະກິດຍັງໄດ້ຕຽມການຈັດຕັ້ງສູນການຮຽນຮູ້ເສດຖະກິດພໍພຽງໃນພື້ນທີ່ຕັ້ງຄ້າຍທະຫານໄທ, ໂດຍຂັ້ນຕົ້ນຈະເປັນການຕຽມແປງກະເສດໃຫ້ສາມາດປູກພືດພັນໄມ້ ໃຫ້ສາມາດຈະເລີນງອກງາມ, ເຖິງແມ້ວ່າພື້ນທີ່ແຫ່ງນີ້ຈະມີຄວາມແຫ້ງແລ້ງກໍຕາມ. ທັງນີ້ຂໍໃຫ້ທຸກທ່ານໝັ້ນໃຈໄດ້ວ່າ ພວກເຮົາທະຫານໄທທີ່ມາປະຕິບັດງານ ນະ ປະເທດເຊົາຊູດານແຫ່ງນີ້ຈະທຳລົງໄວ້ຊຶ່ງກຽດ, ວິໄນ ແລະ ຄວາມຕັ້ງໃຈໃນການປະຕິບັດງານ ເພື່ອສ້າງຊື່ສຽງໃຫ້ກັບປະເທດໄທໃນເວທີການຮັກສາສັນຕິພາບໃນລະດັບນານາຊາດຕໍ່ໄປຄັບ. ເສດຖະກິດພໍພຽງເນີ້ຍ ຖືວ່າເປັນມິຕິໃໝ່. ເຮົາເຄີຍທຳເລື່ອງນີ້ປະສົບຄວາມສຳເລັດທີ່ຕອນທີ່ເຮົາທຳພາລະກິດທີ່ດາຟູມາ ຫຼືວ່າຢູນາມິດນະຄັບ. ເຈົ້າໜ້າທີ່ສະຫະປະຊາຊາດເລີ່ມຮູ້ວ່າທະຫານໄທເນີ້ຍ ເວລາໄປປະຕິບັດພາລະກິດທີ່ໄຫນເນີ້ຍ ມັກຈະນຳສິ່ງໜຶ່ງເຂົ້າໄປດ້ວຍ ນັ້ນກໍຄືກະເສດທິດສະດີໃໝ່ ແນວທາງປຣັດຊະຍາເສດຖະກິດພໍພຽງ. ຊຶ່ງເຂົາກໍງົງວ່າ ແລ້ວນຳເຂົ້າມາທຳໄມ? ສິ່ງໜຶ່ງທີ່ເຮົາຈະທຳໃຫ້ເຈົ້າໜ້າທີ່ສະຫະປະຊາຊາດເຂົ້າໃຈກໍຄື ການສ້າງສັນຕິພາບຢ່າງຢັ້ງຢືນ. ທີ່ຜ່ານມາເນີ້ຍ ການທຳສັນຕິພາບຂອງເຮົາເນີ້ຍ ເຮົາເໝືອນກັບວ່າທຳອະໄລເສັດແລ້ວເຮົາກໍກັບນະຄັບ. ໄມ່ມີອະໄລທີ່ຢັ້ງຢືນ ໄມ່ມີອະໄລທີ່ເຂົ້າໄປຢູ່ໃນຈິດໃຈຂອງປະຊາຊົນເຂົາ. ດັ່ງນັ້ນເນີ້ຍ ຄຳວ່າການເສີມສ້າງສັນຕິພາບທີ່ຢັ້ງຢືນເນີ້ຍ ແນວທາງປຣັດຊະຍາເສດຖະກິດພໍພຽງເນີ້ຍ ຈະເປັນການຕອບໂຈດ. ນັ້ນກໍຄືທຳໃຫ້ປະຊາຊົນເຂົາຮູ້ສຶກວ່າເຮົາໄປສອນເຂົາໃຫ້ຮູ້ຈັກການທຳມາຫາກິນ, ສາມາດປະຍຸກສິ່ງຕ່າງໆທີ່ຢູ່ໃນພື້ນທີ່ເຂົາເນີ້ຍ ໃຫ້ເປັນອາຫານ, ໃຫ້ເປັນສິ່ງທີ່ສາມາດເກີດປະໂຫຍດໄດ້, ສ້າງຜົນຜະລິດໃນຊຸມຊົນໄດ້, ສາມາດທີ່ຈະເພິ່ງພາຕົວເອງໄດ້. ນີ້ແຫຼະເປັນການສ້າງສັນຕິພາບທີ່ຢັ້ງຢືນກວ່າການທີ່ເຮົາຈະນຳສິ່ງຂອງຕ່າງໆໄປໃຫ້ເຂົາ. ນີ້ແຫຼະພີ່ນ້ອງ ເຫັນແລ້ວກໍຊື່ນໃຈເນາະພີ່ນ້ອງ. ທະຫານໄທກໍ່ສ້າງກໍໄດ້, ທຳຖະໜົນກໍໄດ້, ສູ້ລົບກໍເກັ່ງ. ບອກເລີຍວ່າເປັນສິ່ງທີ່ດີເນາະພີ່ນ້ອງເນາະ. ໃຊ້ຄຳວ່າຄົນໄທນີ້ນະພີ່ນ້ອງ ເຂົາເຈົ້າມີນ້ຳໃຈຕໍ່ຄົນທັງໂລກອີ່ຫຼີເດ້. ເຂົາໄປຊ່ວຍທຳຖະໜົນຍັງບໍ່ພໍເນາະພີ່ນ້ອງ, ຍັງເອົາຄວາມຮູ້ໄປບອກອີກຕ່າງຫາກນະພີ່ນ້ອງ. ນຳເອົາຄຳວ່າເສດຖະກິດພໍພຽງຂອງພະບາດສົມເດັດພະເຈົ້າຢູ່ຫົວ ໄປເຜີຍແຜ່ເນາະພີ່ນ້ອງເນາະ, ເຮັດໃຫ້ຄົນຊູດານມີແຫຼ່ງອາຫານ, ເຮັດໃຫ້ຄົນຊູດານຮູ້ການຜະລິດ, ໃຊ້ຄຳວ່າເພິ່ງຕົວເອງຫັ້ນນະພີ່ນ້ອງ, ໃຊ້ຄຳວ່າເສດຖະກິດພໍພຽງຫັ້ນນະພີ່ນ້ອງ. ມີອີກຫຼາຍຢ່າງເນາະ ທີ່ທະຫານໄທໄດ້ນຳໄປຊ່ວຍເຫຼືອປະເທດຊູດານຫັ້ນນະພີ່ນ້ອງ. ໃຊ້ຄຳວ່າເອົາຄວາມໝັ້ນຄົງໃນດ້ານອາຫານເຂົ້າໄປເຜີຍແຜ່ໃຫ້ຄົນຊູດານໄດ້ເຮັດໄດ້ຕາມຫັ້ນນະພີ່ນ້ອງ. ບອກເລີຍວ່າ ປ້າດ ເປັນສິ່ງທີ່ດີເດ້ພີ່ນ້ອງ. ສາວຫຼ້ານະບອກເລີຍນະ ສາວຫຼ້າຊຶ້ງ ສາວຫຼ້າອິນກັບຄຳວ່າເສດຖະກິດພໍພຽງເນາະພີ່ນ້ອງ. ເຮົາບໍ່ຕ້ອງລ່ຳລວຍອູ່ຟູ ເຮົາບໍ່ຕ້ອງແບບມີມາກມາຍ, ແຕ່ເຮົາໃຊ້ຄຳວ່າມີແຫຼ່ງອາຫານເປັນຂອງຕົວເອງ. ເຮົາສ້າງແຫຼ່ງອາຫານ, ສ້າງຄັງອາຫານໃນເຮືອນຂອງເຮົາຫັ້ນນະພີ່ນ້ອງ. ເຮົາບໍ່ຈຳເປັນຕ້ອງໄປຊື້ທຸກຢ່າງຫັ້ນນະພີ່ນ້ອງ. ເຮົາໃຊ້ຄຳວ່າບໍ່ຕ້ອງໄປຕະຫຼາດ, ເຮົາກະມີຢູ່ມີກິນ, ໃນນ້ຳມີປາ, ໃນນາມີຂ້າວເນາະ. ຢູ່ໃນພື້ນດິນຄືວ່າປູກຜັກນານາຊະນິດໄວ້ກິນຫັ້ນນະພີ່ນ້ອງ, ໂດຍທີ່ບໍ່ຕ້ອງຊື້ຫັ້ນນະພີ່ນ້ອງ. ບອກເລີຍວ່າຄົນໄທ ບໍ່ວ່າເຂົາເຈົ້າຊິໄປຢູ່ໃນມຸມໃດຂອງໂລກໃບນີ້ ເຂົາເຈົ້າມີແຕ່ຄຳວ່ານ້ຳໃຈ ແລ້ວກະເຮັດໃຫ້ຄົນທັງໂລກ ນຶກເຖິງປະເທດໄທ ແລະ ໃຊ້ຄຳວ່າມິດຕະພາບຫັ້ນນະພີ່ນ້ອງ, ເຮັດໃຫ້ຄົນທັງໂລກເຫັນປະເທດໄທ ແລະ ມີຄວາມສຸກ, ເຫັນຄົນໄທ ແລະ ໃຊ້ຄຳວ່າມີແຕ່ລອຍຍິ້ມເນາະພີ່ນ້ອງເນາະ, ໃຊ້ຄຳວ່າສະຫຍາມເມືອງຍິ້ມເນາະ, ນຳຄວາມຮູ້, ນຳຄວາມຊ່ວຍເຫຼືອ, ນຳສິ່ງດີໆເຂົ້າໄປຫາທຸກຄົນໃນໂລກໃບນີ້ນະພີ່ນ້ອງ. ເຫັນແລ້ວລະກະຊື່ນໃຈເນາະພີ່ນ້ອງເນາະ. ສາວຫຼ້າກະຂໍສະແດງຄວາມຍິນດີກັບຄົນຊູດານເນາະ ໄດ້ມີຖະໜົນໃຊ້, ໃຊ້ຄຳວ່າຖະໜົນແຫ່ງມິດຕະພາບເນາະພີ່ນ້ອງ. ບອກເລີຍວ່າຄົນໄທ, ປະເທດໄທ, ທະຫານໄທນີ້ສຸດຍອດເນາະພີ່ນ້ອງເນາະ, ເປັນແບບຢ່າງທີ່ດີໃຫ້ກັບຄົນທັງໂລກໄດ້ເລີຍເນາະພີ່ນ້ອງເນາະ. ເຂົ້າໄປແລ້ວ ເຂົ້າໄປຊ່ວຍເຫຼືອແລ້ວຍັງບໍ່ພໍ, ຍັງນຳຄວາມຮູ້ໄປໃຫ້ຄົນຊູດານແບບມະຫາສານເນາະພີ່ນ້ອງເນາະ. ໂອເຄພີ່ນ້ອງ, ສຳລັບຄວາມຮູ້ສຶກຂອງສາວຫຼ້າເນາະ, ສາວຫຼ້າບອກໄດ້ຄຳດຽວວ່າປາບປື້ມ, ບອກໄດ້ຄຳດຽວວ່າຊື່ນຊົມ, ບອກໄດ້ຄຳດຽວວ່າປະເທດໄທສຸດຍອດ, ຄົນໄທມີນ້ຳໃຈກັບຄົນທັງໂລກເນາະພີ່ນ້ອງເນາະ. ສຳລັບຄລິບນີ້ສາວຫຼ້າກໍຊິຂໍຈົບຄລິບສ່ຳນີ້ກ່ອນເດີ. ຂໍໃຫ້ພີ່ນ້ອງທຸກຄົນກົດໄລ, ກົດແຊ, ກົດຕິດຕາມໃຫ້ສາວຫຼ້າແດ່ເດີ. ສະບາຍດີ, ສະຫວັດດີຄ່ະ.